ຊ່ວງນີ້ໃກ້ສິ້ນປີ ປີໃໝ່ລະ ເຮົາຕ້ອງຈັດເມນູແບບວ່າເປັນກັບເຂົ້າກໍໄດ້ ກັບແກ້ມກໍໄດ້ອີ່ແນ່ເນາະ. ຈະຫຍັງໃຫ້ເປັນກັບເຂົ້າໄປເລີຍ ມັນກໍບໍ່ໃຈຫຼຽງໃຈລາວກະເນາະ. ສຳລັບຈ່ອງຂອງເຮົາແລ້ວ ມັນຕ້ອງ two in one ມາ ຄົນໃດຄຶດກຳກິນກັບເຂົ້າຫຍັງບໍ່ອອກອີ່ນະ ຈຸກພໍຖ້າພໍຄລິບນີ້ໃຫ້ກຳ ຜົມຈະພາມາແປງເມນູນີ້ກຳນີ້ ອັບປາ ເອີປາ ອອກປາລິມນີ້. ພໍຈື່ມັນກໍສະປະເນາະ. ໄປ ກ່ອນອື່ນເລີຍນະ ເຮົາຈະມາຊ່ວຍລ້າງທຳຄວາມສະອາດປາລິມເຮົາໃຫ້ກຳກ່ອນ. ເຮົາຈະໃຊ້ເກຍນີ້ນະ ເປັນຕົວຊ່ວຍໃນການລ້າງຄາວລ້າງເມືອກຂອງປາກໍປາລິມນະ. ກໍວ່າຄົນໃດມີວິທີອື່ນໃນການລ້າງຊ່ວຍທຳຄວາມສະອາດກໍຈັດໄດ້ເລີຍເຕັມທີ່ຄັບເນາະ. ເນຍ ຄັນວ່າເຮົາຊ່ວຍລ້າງທຳຄວາມສະອາດເສັດຮຽບຮ້ອຍກຳນີ້ ກໍໄປຕຽມເຄື່ອງຕຽມຄົວມັນ. ຜັກໄມ້ທີ່ເຮົາຈະມາຕຽມມາໃສ່ນີ້ແທ້ ກໍຈະມີເຫັດລົມເທົ້າ ຜັກປ້ອມ ຕົ້ນຫອມ ແລ້ວກໍຫຍັງ ຜັກຈີໃບເລີຍເນາະ ຜັກຈີໃບເລີຍ ຜັກຈີລາວຫຍັງມື້ນີ້ນະ ໃບບັກກິວມື້ນີ້. ມາ ແລ້ວກໍກຳນັ້ນກໍມາຕຳພິກຕຳຂຽງມັນ. ອັນພິກອັນຂຽງມັນນີ້ແທ້ ກໍຈະມີພິກແຫ້ງ ຂ່າ ຈະໄຄ ຫອມຕຽມ ຫອມແດງ ຂະມິ້ນ ແລ້ວກໍກະປິເນາະ ກະປິສັກເຄິ່ງຈ້ອນ ສັກຈ້ອນກໍໄດ້. ກະເຈ້ຍວ່າຢ່າງວ່ານະ ເຂົາໄດ້ຂີ້ຄ້ານຕຳຂີ້ຄ້ານຫຍັງກໍນະ ຂຽງໂໝ້ຂຽງປັ່ນນະ ກົດກຳດຽວນະ ປອດປອດປອດ ລຽກແລ້ວແລັດນະຄັບເນາະ. ແລ້ວກໍກຳນັ້ນນະ ຄັນວ່າຕຳພິກຕຳຂຽງເສັດຮຽບຮ້ອຍກຳນີ້ ເຮົາກໍຈະໄປຕັ້ງກະທະຕັ້ງໝໍ້ຂາງ ເຢາະນ້ຳມັນ ແລ້ວກໍເອົາຫຍັງ ເອົາພິກເອົາຂຽງທີ່ເຮົາຕຳລະໄວ້ຕະກີ້ນະ ລົງໄປຄົວໄປຈາວໄດ້ເລີຍ. ຫຼັງຈາກທີ່ເຮົາຄົວພິກຄົວຂຽງເສັດຮຽບຮ້ອຍກຳນີ້ ເຮົາຈະເອົານ້ຳລ້າງຄົກ ນ້ຳບາດານ ນ້ຳສະອາດນະໃສ່ລົງໄປ. ຕໍ່ຈາກນັ້ນສາມາດປຸງລົດໄດ້ເລີຍຄັບເນາະ ກໍຈະໃສ່ຊຸບກ້ອນໃຫ້ສັກກ້ອນ ຊູລົດ ແລ້ວກໍນ້ຳຫ້າ ຄັບເນາະ ນ້ຳປາລ້ານະສັກຖ້ວຍໜ້ອຍ. ກຳນັ້ນເຮົາກໍຈະຖ້າໃຫ້ຂຽງປຸງຂຽງຫຍັງມັນໃນມັນລະລາຍ ເຮົາກໍລອງຈິລອງຈິມນ້ຳມັນພໍ. ກະຖ້າວ່ານ້ຳແກງທີ່ເຮົາຈິມມັນນະ ມັນຈັບປາກຈັບຫຍັງແລ້ວ ເຮົາກໍຈະໃສ່ປາເນາະ ປາທີ່ເຮົາຕຽມໄວ້ຄົວໄວ້ນະໃສ່ລົງໄປ. ແລ້ວກໍບໍ່ຖ້າໄປກົນໄປຟືນໄປປີ້ນມັນເນາະ ຮັບຝາລະໄວ້ຫັ້ນ ບໍ່ຖ້າໄປສົນໃຈມັນອັນປານະ. ລະຫວ່າງນັ້ນເຮົາກໍຈະມາຊອຍຜັກນີ້ ຜັກຈີລາວນະ ແລ້ວກໍອັນຜັກຈີລາວນະ ຂ້ອຍໄດ້ມັກກໍໃສ່ກໍໄດ້ຄັບເນາະ ບໍ່ເປັນຫຍັງໄດ້ໝົດ. ປາ ຊອຍຜັກຊອຍໄມ້ຫຍັງເສັດຮຽບຮ້ອຍກຳນີ້ ກໍໄປໃຈພໍປາລິມປາກໍທີ່ເຮົາຕົ້ມລະໄວ້ນະ. ຄັນວ່າປາວ່າຫຍັງທີ່ເຮົາຕົ້ມລະໄວ້ນະ ມັນສຸກດີແລ້ວ ເຮົາກໍຈະໃສ່ເຂົ້າຂົ້ວນະ ເຂົ້າຂົ້ວໃສ່ລົງໄປ ແລ້ວກໍຜັກໄມ້ທີ່ເຮົາຕຽມໄວ້ ຕວຍກົ້ນລົງໄປແຫມ. ແລ້ວກໍຫຼັງຈາກທີ່ເຮົາໃສ່ເຂົ້າຂົ້ວກັບຜັກລົງໄປແລ້ວນະ ບໍ່ຕ້ອງໄປກົນໄປຟືນໄປປີ້ນມັນເນາະ ໃຊ້ປາກນັ້ນ ໃຊ້ປາກໃຊ້ຈ້ອນນະ ກົນ ບໍ່ຕ້ອງໃຊ້ກົນກະ ເຕັກໆເນັ້ນໆລົງໄປ. ຖ້າໃຫ້ຜັກໃຫ້ຫຍັງມັນສຸກກໍຖືວ່າໄດ້ລະ ຕັກໃສ່ຖ້ວຍໃສ່ຈານຂຶ້ນເສີບໄດ້ເລີຍ. ນີ້ແຫຼະທີ່ເພິ່ນຮ້ອງວ່າອັບປາ ເອີປາ ອອກປານະ. ແຕ່ວ່າບາງທີ່ບາງຕາງນີ້ຈະບໍ່ໃສ່ເຂົ້າຂົ້ວຄັບເນາະ ແຕ່ວ່າເມືອງນ່ານບ້ານຜົມນີ້ຕ້ອງໃສ່ເນາະ ມັນເຖິງຈະຫອມ ມັນຈະເໝາະ ນ້ຳມັນຈະໄດ້ນົວເໝາະດີ. ຮຽບຮ້ອຍແລ້ວຄັບເນາະ ເມນູທີ່ວ່າເປັນກັບເຂົ້າກໍໄດ້ກັບແກ້ມນີ້ ສຳລາຍເນາະນີ້ນະ. ແຕ່ນີ້ການກິນທີ່ຖືກຕ້ອງມັນຕ້ອງຈະນີ້ ໃຊ້ຈ້ອນກະລອກຈະນີ້ກ່ອນເໝາະ. ແຕ່ກໍຍັງວ່າຄັບເນາະ ຖ້າຈະໃຫ້ເໝາະຫຼຽນນັ້ນ ມັນຕ້ອງເຈີອັນນີ້ໃຫ້ໜ້ອຍນີ້ ຂາວໆໃສໆນີ້ນະ. ມາ ສັກບົກສະເລຜົມ ມັນຈຶ່ງສົດຊື່ນເນາະ. ຂ້ອຍໄດ້ມັກເມນູປານະ ຈັດໄດ້ເລີຍ.